ರಾಯರ ಭಕ್ತರು ಎಲ್ಲರಿಗೂ ಕೂಡ ನಮ್ಮ ಲಕ್ಷಾವರ್ತಿ ಹರಿವಾಸ್ತು ಮಂತ್ರ ಪಾರಾಯಣ ಸಮಿತಿ ಬಗ್ಗೆ ಒಂದು ಧನ್ಯವಾದಗಳನ್ನು ಹೇಳಿ, ಈ ಒಂದು ಕಾರ್ಯಕ್ರಮವನ್ನ ಈಗಿನ ವಿಜ್ಞಾನ ರೀತಿಯಲ್ಲಿ ಆನ್ಲೈನ್ ಮೂಲಕವಾಗಿ ಗುರು ರಾಘವೇಂದ್ರ ಸ್ವಾಮಿಗಳ ಒಂದು ಆರಾಧನೆ ಮಹೋತ್ಸವವನ್ನ ಪೂರ್ವಾಂಗವಾಗಿ ಇಟ್ಕೊಂಡು ನಾವು ಇವತ್ತು ಪ್ರಾತಃ ಸಂಕಲ್ಪ ಗದ್ಯ ಮತ್ತು ರಾಯರ ಸ್ತೋತ್ರ ಈ ಇತರ ದಂಡಿ ರಾಯರ ಗ್ರಂಥಗಳು ನಿಮಗೆಲ್ಲ ಹೇಳಿಸ್ಕೊಡ್ಬೇಕು ಅಂತ ನಾವು ಸಂಕಲ್ಪ ಮಾಡಿದ್ದೀವಿ. ಅದರಲ್ಲಿ ಸುಮಾರು ಇವಾಗ 98 ಜನ ಬಂದಿದ್ದೀರಿ. ಸುಮಾರು ಒಂದು 400 ಜನ ಇದರಲ್ಲಿ ವಾಟ್ಸಪ್ ಗ್ರೂಪ್ನಲ್ಲಿ ಸೇರಿದ್ದಾರೆ. ಈ ತರ ಒಂದು ಸತ್ಕಾರ್ಯವನ್ನ ಸಮಿತಿ ಜ್ಞಾನ ಕಾರ್ಯವಾಗಿ ನಿಮಗೆಲ್ಲರಿಗೂ ಮಾಡೋದಕ್ಕೆ ಸಿದ್ಧವಾಗಿದ್ದೀವಿ. ಜ್ಞಾನ ಬಂದ್ಬಿಡ್ತು ಅಂದ್ರೆ ಬಾಕಿ ಎಲ್ಲ ಎರಡನೇ ಪಕ್ಷ. ನಮ್ಮ ಮಧ್ವ ಸಿದ್ಧಾಂತದ ಬಗ್ಗೆ, ಆಚಾರ್ಯರ ಬಗ್ಗೆ ಮತ್ತು ರಾಯರ ಮಹನೀಯರ ಬಗ್ಗೆ ನಮಗೊಂದು ಜ್ಞಾನ ಸಂಪಾದನೆ ಆಯಿತು ಅಂತ ಕೇಳಿದ್ರೆ ಅದು ನಾವೆಲ್ಲ ರಾಯರಿಗೂ ಮತ್ತು ಆಚಾರ್ಯರಿಗೂ ಗುರುಗಳಿಗೂ ನಾವು ಮಾಡೋ ಒಂದು ಕೃತಜ್ಞತಾ நிவேதனம். அதாவது நாம் இந்த மாதிரியாக ஞான காரியங்கள், நாலேஜ், ஸ்பிரிச்சுவல் நாலேஜ் நமக்கு வேணும். நம்ம சம்பிரதாயம் தெரியல, நம்ம ஆச்சாரியரை பத்தி தெரியல, நம்ம மகிமைகளை பத்தி தெரியல, எத்தனை மகனீயர்கள் இருக்காங்கன்றது தெரியல. நாம ஏதோ மாத்வான்னு சொல்லிக்கிறோமே தவிர நாம நம்ம மத்வ சித்தாந்தத்தை இன்னும் ஆழமாக தெரிஞ்சுக்கல. மத்வ சித்தாந்தத்துக்குள்ள நம்ம எதிகளுடைய கிரந்தங்கள் எத்தனை பேர் எழுதியிருக்காங்கன்றதையும் நம்ம தெரிஞ்சுக்கல. அதை தெரிஞ்சுக்கிறதுக்கு நம்ம கிட்ட குறை நிறைய இருக்கு. குறைய சொல்றது நம்ம உத்தேசம் இல்லை. உங்களை எல்லாம் ஒரு ஞானவந்தர்களாக, ஒரு ಸ್ಪಿರಿಚುವಲ್ ನಾಲೆಜ್ ಪರ್ಸನ್ ಮಾತನು. ನಿಮಗೆಲ್ಲ ಒಂದು ಸ್ಪಿರಿಚುವಲ್ ನಾಲೆಜ್ ಬರಬೇಕೆಂಬುದಕ್ಕೋಸ್ಕರವಾಗಿ ನಾವು ಈ ಕಾರ್ಯಕ್ರಮ ಆರಂಭಿಸಿದ್ದೀವಿ. ನಮಗೆಲ್ಲ ಒಂದು ಹೆಸರು ಉಂಟು, ಆರಂಭ ಶೂರಾಹ ಕಡು ದಾಕ್ಷಿಣಾತ್ಯಾಹ ಅಂತ. ಆರಂಭದಲ್ಲಿ ದಂಡಿ ಜನ ಬರೋರು, ಆಮೇಲೆ ಸದ್ವಿಷಯವಾಗಿರೋದ್ರಿಂದ ಬೋರ್ ಹೊಡೆದು ಬಿಡೋದು. ಅದರಿಂದ ನೀವೆಲ್ಲ ಬೋರ್ ಹೊಡಿಲಾಂಗ ಈ ಶ್ಲೋಕವನ್ನ ನೀವರೆಲ್ಲ ಕಲ್ತುಕೊಂಡು ಪ್ರಾತಃ ಸಂಕಲ್ಪ ಗದ್ಯ ಪಾರಾಯಣ ರಾಯರಿಗೆ ಏನಾದ್ರು ಮಾಡ್ಬೇಕು ಅಂದ್ರೆ ಅವರು ರಚನೆ ಮಾಡಿದ ಗ್ರಂಥಗಳ ಬಗ್ಗೆ ನಾವು ಪಾರಾಯಣ ಮಾಡೋದು, ಜ್ಞಾನವನ್ನ ಅದ್ರ ಬಗ್ಗೆ ಅರ್ಥವನ್ನು ತಿಳ್ಕೊಳ್ಳೋದು, ಇದು ತಾನು ಅವರು ಅವರಿಗೆಲ್ಲಿಗೆ ಮಾಡೋ ಒಂದು ದೊಡ್ಡ ಒಂದು ನಿವೇದನ. ಅದರಿಂದ ನಾವು ಈ ರಾಯರ ಶ್ಲೋಕವನ್ನ ಆರಾಧನೆಗೆ ಉದ್ದೇಶವಾಗಿ ಇಟ್ಟುಕೊಂಡು ನಮ್ಮ ಲಕ್ಷ್ಮೀಪತಿ ರಾಜ ಅವರು ಇದನ್ನು ನಡೆಸೋದಕ್ಕೆ ಸಿದ್ಧವಾಗಿದ್ದಾರೆ. ಮೂರು ದಿವಸ, ಶುಕ್ರವಾರ, ಶನಿವಾರ, ಭಾನುವಾರ 3 ದಿವಸ ನಡೆಸ್ತೀವಿ. ದಯವಿಟ್ಟು ಎಲ್ಲರೂ ಇದರಲ್ಲಿ ಭಾಗವಹಿಸಿ. ಮನೆಯಲ್ಲಿ ಎಷ್ಟೋ ಟೈಮ್ ನೀವು ವೇಸ್ಟ್ ಮಾಡ್ತಾ ಇದ್ದೀರಿ. ರಾಯರ ಬಗ್ಗೆ ನಿಮಗೆ ಒಂದು ಒಳ್ಳೆ ಸತ್ಕಾರ್ಯವನ್ನು ಕೊಡೋದಕ್ಕೋಸ್ಕರವಾಗಿ ಸಮಿತಿ ಎಷ್ಟು ಸಮದ್ವಿದ್ಯೆ ಕ್ಲಾಸ್ ನಡೀತಾ ಇದೆ ಮತ್ತು ಸಂಧ್ಯಾವಂದನ ಕ್ಲಾಸ್ ನಡೀತಾ ಇದೆ, ಸದಾಚಾರ ಸ್ಮೃತಿ ಕ್ಲಾಸ್ ನಡೀತಾ ಇದೆ, ದಂಡಿ ಕ್ಲಾಸ್ಗಳು ನಡೆಸ್ತಾ ಇದ್ದೀವಿ. ಅದರಿಂದ ನಮ್ಮ ಸಮಯವನ್ನೆಲ್ಲ ಈ ಸಿನಿಮಾ, ಟಿವಿ, ಮೋಹ ಇದರೆಲ್ಲ ಬಿಟ್ಟು ಜ್ಞಾನವಂತರಾಗಿ ಆಗ್ಬೇಕು ಅಂತ ನಿಮ್ಮೆಲ್ಲರನ್ನೂ ಕೇಳ್ಕೊಂಡು, ನಮ್ಮ ಲಕ್ಷ್ಮೀಪತಿ ರಾಜ ನಮ್ಮೆಲ್ಲರಿಗೂ ಗೊತ್ತುಂಟು. ತಮಿಳ್ ಭಾಷೆಯಲ್ಲಿ, ತಮಿಳುನಾಡಿನಲ್ಲಿ ನಮಗೆ ಕೆಳಗೆ ಇಳಿದು, ಡೌನ್ ಟು ಎರ್ತ್ ಇಳಿದು ಒಂದು ತಮಿಳಿನಲ್ಲಿ ಉಪನ್ಯಾಸ ಮಾಡೋ ಒಂದು ಒಳ್ಳೆ ವ್ಯಕ್ತಿ, ಒಂದು ಉಪನ್ಯಾಸ ಚಕ್ರವರ್ತಿ ಅಂತ ಹೇಳಿದ್ರೆ ನಮ್ಮ ಲಕ್ಷ್ಮೀಪತಿ ರಾಜ ಅವರೇ. ನಮಗೆಲ್ಲ ಗೊತ್ತು, ನಮ್ಮ ಸಮಿತಿ ಸಂಪತ್ತು ಅದು. ನಮ್ಮ ಸಮಿತಿ ಸಂಪಾದನೆ ಮಾಡೋ ಸಂಪತ್ತಲ್ಲಿ ಲಕ್ಷ್ಮೀಪತಿ ರಾಜ ಒಂದು ಸಂಪತ್ತು. ಆದ್ದರಿಂದ ಅವರು ಇವಾಗ ಕ್ಲಾಸ್ ತೆಗೆಯೋದಕ್ಕೆ ಸಿದ್ಧವಾಗಿದ್ದಾರೆ. ಹೆಚ್ಚು ಸಮಯ ತಗೊಳ್ಳ, ನಾನು ಮುಗಿಸ್ಬಿಡ್ತೀನಿ. ಅದರಿಂದ ನೀವೆಲ್ಲ ಇವಾಗ ಎಷ್ಟು ಸಂಖ್ಯೆಯಲ್ಲಿ ಸುಮಾರು 122 ಜನ ಬಂದಿದ್ದೀರಿ. ಸುಮಾರು ಇನ್ನು 200 ಜನ ಬರಬೇಕು. ಇದಕ್ಕೋಸ್ಕರವಾಗಿ ನೀವೆಲ್ಲ ಕ್ಯಾನ್ವಾಸ್ ಮಾಡಿ ಎಲ್ಲರನ್ನು ಬಾ ಅಂತ ಹೇಳಿ ಈ ಶ್ಲೋಕವನ್ನು ಕಲ್ತುಕೊಂಡು, ಸ್ತೋತ್ರವನ್ನು ಕಲ್ತುಕೊಂಡು ರಾಯರನ್ನ ಪ್ರಸಾದಕ್ಕೆ ನೀವರೆಲ್ಲ ಪಾತ್ರರಾಗಬೇಕು ಅಂತ ಕೇಳ್ಕೊಂಡು ನಮ್ಮ ಲಕ್ಷ್ಮೀಪತಿ ರಾಜ ಮತ್ತು ನಮ್ಮ ಅಡ್ಮಿನ್ ರಾಮ್ ಪ್ರಸಾದ್ ಅವರಿಗೆ ಈ ಸತ್ಕಾರ್ಯವನ್ನು ಬಿಡಲಾಂಗ್ ಮಾಡ್ಬೇಕು ಅಂತ ಕೇಳ್ಕೊಂಡು ಇವಾಗ ಈ ಕ್ಲಾಸನ್ನು ಶುರು ಮಾಡ್ಬೇಕು ಅಂತ ಹೇಳಿ ಕೇಳ್ಕೊಳ್ತೀನಿ. ಆಚಾರ್ಯರ ಅನುಗ್ರಹದಿಂದ, ಗುರು ರಾಘವೇಂದ್ರ ಪರಿಪೂರ್ಣ ಅನುಗ್ರಹದಿಂದ ಮತ್ತು ನಮ್ಮ ಸರ್ವೋತ್ತಮರಾದ ಲಕ್ಷ್ಮೀ ನರಸಿಂಹರು ಮತ್ತು ವರದರಾಜ ಸ್ವಾಮಿ ಅವರ ಅನುಗ್ರಹದಿಂದ ನಮ್ಮೆಲ್ಲರಿಗೂ ಈ ಜ್ಞಾನವನ್ನು ಪಡೆಯಬೇಕು ಅಂತ ಹೇಳಿ ಪ್ರಾರ್ಥನೆ ಮಾಡಿಕೊಂಡು ಈ ಕ್ಲಾಸನ್ನು ಶುರು ಮಾಡಬೇಕು ಅಂತ. ನಮ್ಮ ಲಕ್ಷ್ಮೀಪತಿ ರಾಜ ಅವರನ್ನ ಕೇಳ್ಕೊಳ್ತೀನಿ. ಶ್ರೀ ಗುರುಭ್ಯೋ ನಮಃ. ಸರ್ ಧನ್ಯವಾದಗಳು ಸರ್, ನಿಮ್ಮ ಆಶೀರ್ವಾದದಿಂದ ಪ್ರಾರಂಭ ಮಾಡ್ತೇವೆ ಸರ್. ಆಶೀರ್ವಾದ ಸರ್. ಈಗ ಎಲ್ಲರಿಗೂ ಈ ಒಂದು ಕ್ರಮ ನಾವು ಬಂದು ಒவ்வೊಂದು ಶಬ್ದವಾಗಿ ನಿಧಾನವಾಗಿ ಹೇಳ್ತಾ ಇದ್ದೆವು. ನಮ್ಮ ಸಮಿತಿಯ ಕ್ರಮ, ನಮ್ಮ ಜೊತೆಯಾಗಿ ಒಂದು ಶಿಷ್ಯರು ಅದನ್ನ ಇಲ್ಲಿ ರಿಪೀಟ್ ಮಾಡ್ತಾರೆ. ನೀವೆಲ್ಲ ಮ್ಯೂಟ್ಲಿ ಇದ್ದು ಅದನ್ನ ಅದೇ ರೀತಿಯಲ್ಲಿ ಫಾಲೋ ಮಾಡಿ ರಿಪೀಟ್ ಮಾಡಬಹುದು. ನಾವು ಒಂದು ಬಾರಿ ಹೇಳಿದರೆ ಎರಡು ಬಾರಿ ಶಿಷ್ಯರು ಹೇಳ್ತಾರೆ, ಅದೇ ರೀತಿಯಲ್ಲಿ ನೀವೆಲ್ಲರೂ ರಿಪೀಟ್ ಮಾಡಬೇಕು ಅಂತ ಕೇಳಿಂತಾನೆ. ಯಾರನ್ನು ಮ್ಯೂಟ್ ಮಾಡಬೇಡ, ನಾವು ಅನ್ಮ್ಯೂಟ್ ಮಾಡಿದ್ದೆವು. ನಾವಿಲ್ಲಿ ರಿಪೀಟ್ ಮಾಡಾಮೇಲೆ ನೀವು ಅದೇ ಫಾಲೋ ಮಾಡಿ ರಿಪೀಟ್ ಮಾಡಬಹುದು. ಈ ಶ್ಲೋಕನ 3 ದಿನ ನಾವು ಪ್ಲಾನ್ ಮಾಡಿದ್ದೆವು. ಅದನ್ನ 20 ಭಾಗವಾಗಿ ನಮ್ಮ ರಘು ಸರ್ ಬಂದು ಸ್ಪ್ಲಿಟ್ ಮಾಡಿ ಕೊಟ್ಟಿದ್ದಾರೆ ನಮ್ಮ ಗುರುಗಳು. ಆ 20 ಭಾಗವಾಗಿ ನಾವು ಇದನ್ನ ಕವರ್ ಮಾಡಕ್ಕಿದ್ದೆವು. ಇತ್ತು ಒಂದು 10 ಭಾಗ, ನಾಳೆ ಒಂದು 10 ಪಾರ್ಟ್ ಹಂಗ ಮಾಡಿದರೆ ನಮಗೆ ಕವರ್ ಮಾಡಕ್ಕಾದ್ರೆ ನಾಡದ್ದು ಥರ್ಡ್ ಡೇ ನಾವು ಬಂದು 3ನೇ ದಿವಸ ನಾವು ಫುಲ್ಲ ಒಂದು ಬಾರಿ ರಿವೈಸ್ ಮಾಡಬಹುದು. ಇದುವೇ ನಾವು ಕ್ರಮ ಈಗ ಪ್ಲಾನ್ ಮಾಡಿದ್ದೆವು. ಹರಿವಾಯು ಗುರುಗಳ ಅನುಗ್ರಹದಿಂದ ನಾವು ಶುರು ಮಾಡೋಣ. ಶ್ರೀ ಗುರುಭ್ಯೋ ನಮಃ. ಗುರುಭ್ಯೋ ನಮಃ. ಶ್ರೀಮದ್ ಆನಂದ ತೀರ್ಥ ಭಗವತ್ಪಾದಾಚಾರ್ಯ ಗುರುಭ್ಯೋ ನಮಃ. ಹರಿ ಓಂ. ಪೂಜ್ಯಾಯ ರಾಘವೇಂದ್ರಾಯ ಸತ್ಯ ಧರ್ಮ ರಥಾಯ ಚ ಭಜತಾಂ ಕಲ್ಪವೃಕ್ಷಾಯ ನಮತಾಂ ಕಾಮಧೇನವೇ. ಓಂ ಲೌಕಿಕ ವೈದಿಕ. ನಮಸ್ಕಾರ. ಒಂದು ನಿಮಿಷ ರೆಕಾರ್ಡಿಂಗ್ ಶುರು ಮಾಡಿರಿ. ರೆಕಾರ್ಡಿಂಗ್ ಆಗಿದೆ ರಾಮ್ ಸರ್, ಸ್ಟಾರ್ಟ್ ಆಗಿದೆ, ಶುರು ಮಾಡಿ. ಓಕೆ. ಲೌಕಿಕ ವೈದಿಕ. ಲೌಕಿಕ ವೈದಿಕ. ಲೌಕಿಕ ವೈದಿಕ. ಭೇದ ಭಿನ್ನ. ಭೇದ ಭಿನ್ನ. ಭೇದ ಭಿನ್ನ. ವರ್ಣಾತ್ಮಕ. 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 ಧ್ವನ್ಯಾತ್ಮಕ. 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 ಅಶೇಷ ಶಬ್ದಾರ್ಥ. ಅಶೇಷ ಶಬ್ದಾರ್ಥ. ಅಶೇಷ ಶಬ್ದಾರ್ಥ. ಋಗಾದಿ ಸರ್ವವೇದಾರ್ಥ. ಋಗಾದಿ ಸರ್ವವೇದಾರ್ಥ. ಋಗಾದಿ ಸರ್ವವೇದಾರ್ಥ. ವಿಷ್ಣು ಮಂತ್ರಾರ್ಥ. ವಿಷ್ಣು ಮಂತ್ರಾರ್ಥ. ವಿಷ್ಣು ಮಂತ್ರಾರ್ಥ. ಪುರುಷ ಸೂಕ್ತಾರ್ಥ. ಪುರುಷ ಸೂಕ್ತಾರ್ಥ. ಪುರುಷ ಸೂಕ್ತಾರ್ಥ. ಗಾಯತ್ರ್ಯರ್ಥ. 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 ವಾಸುದೇವ ದ್ವಾದಶಾಕ್ಷರ. ವಾಸುದೇವ ದ್ವಾದಶಾಕ್ಷರ. ವಾಸುದೇವ ದ್ವಾದಶಾಕ್ಷರ. ಮಂತ್ರಾಂತರ್ಗತ. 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 ಆದ್ಯ ಅಷ್ಟಾಕ್ಷರಾರ್ಥ. ಆದ್ಯ ಅಷ್ಟಾಕ್ಷರಾರ್ಥ. ಆದ್ಯ ಅಷ್ಟಾಕ್ಷರಾರ್ಥ. ಶ್ರೀ ನಾರಾಯಣ. ಶ್ರೀಮನ್ನಾರಾಯಣ. नारायण रहेगा यहाँ पे आराम से। नहीं नहीं लेट जाओ, ऐसे मत सोचो। नहीं आंटी मतलब वो गिराता है ना। हाँ तो कोई बात नहीं। अरे रुको। మ్యూట్ చేసుకోండి. ಶ್ರೀಮನ್ನಾರಾಯಣ ಅಷ್ಟಾಕ್ಷರ ಮಂತ್ರಾರ್ಥ. ಶ್ರೀಮನ್ನಾರಾಯಣ ಅಷ್ಟಾಕ್ಷರ ಮಂತ್ರಾರ್ಥ. ಶ್ರೀಮನ್ನಾರಾಯಣ ಅಷ್ಟಾಕ್ಷರ ಮಂತ್ರಾರ್ಥ. ವಾಸುದೇವ ದ್ವಾದಶಾಕ್ಷರ. ವಾಸುದೇವ ದ್ವಾದಶಾಕ್ಷರ. ವಾಸುದೇವ ದ್ವಾದಶಾಕ್ಷರ. ಮಂತ್ರಾಂತರ್ಗತ. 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 ಅಂತ್ಯ ಚತುರಕ್ಷರಾರ್ಥ. ಅಂತ್ಯ ಚತುರಕ್ಷರಾರ್ಥ. ಅಂತ್ಯ ಚತುರಕ್ಷರಾರ್ಥ. ವ್ಯಾಹೃತ್ಯರ್ಥ. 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 ಮಾತೃಕಾ ಮಂತ್ರಾರ್ಥ. ಮಾತೃಕಾ ಮಂತ್ರಾರ್ಥ. ಮಾತೃಕಾ ಮಂತ್ರಾರ್ಥ. ಪ್ರಣವೋಪಾಸಕಾಣಾಂ. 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 ನಮ್ಮ ಸಮಿತಿಯ ಪುಸ್ತಕ ನಿಮಗೆ ಶೇರ್ ಮಾಡಿದ್ರೆ ಅದ್ರಲ್ಲಿ ಎರಡನೇ ಪಾರ್ಟ್ ಬರೋದು, ಬೇರೆ ಬುಕ್ ಫಾಲೋ ಮಾಡೋರು ಹಂಗೆ ಕಂಟಿನ್ಯೂ ಮಾಡ್ಬೋದು. ಪಾಪಾವಿದ್ಧ. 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 ದೈತ್ಯ ಪೂಗಾವಿದ್ಧ. ದೈತ್ಯ ಪೂಗಾವಿದ್ಧ. ದೈತ್ಯ ಪೂಗಾವಿದ್ಧ. ಶ್ರೀ ವಿಷ್ಣು ಭಕ್ತ್ಯಾದ್ಯನಂಥ. ಶ್ರೀ ವಿಷ್ಣು ಭಕ್ತ್ಯಾದ್ಯನಂತ. ಶ್ರೀ ವಿಷ್ಣು ಭಕ್ತ್ಯಾದ್ಯನಂತ. ಗುಣಪರಿಪೂರ್ಣ. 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 ರಮಾವ್ಯತಿರಿಕ್ತ. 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 ಪೂರ್ವ ಪ್ರಸಿದ್ಧ ವ್ಯತಿರಿಕ್ತ. ಪೂರ್ವ ಪ್ರಸಿದ್ಧ ವ್ಯತಿರಿಕ್ತ. ಪೂರ್ವ ಪ್ರಸಿದ್ಧ ವ್ಯತಿರಿಕ್ತ. ಅನಂತ ವೇದ ಪ್ರತಿಪಾದ್ಯ. ಅನಂತ ವೇದ ಪ್ರತಿಪಾದ್ಯ. ಅನಂತ ವೇದ ಪ್ರತಿಪಾದ್ಯ. ಮುಖ್ಯತಮ. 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 ಅನಂತ ಜೀವನಿಯಾಮಕ. ಅನಂತ ಜೀವನಿಯಾಮಕ. ಅನಂತ ಜೀವನಿಯಾಮಕ. ಅನಂತರೂಪ. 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 ಭಗವತ್. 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 ಕಾರ್ಯ ಸಾಧಕ. ಕಾರ್ಯ ಸಾಧಕ. ಕಾರ್ಯ ಸಾಧಕ. ಪರಮದಯಾಳು. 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 ಕ್ಷಮಾ ಸಮುದ್ರ. ಕ್ಷಮಾ ಸಮುದ್ರ. ಕ್ಷಮಾ ಸಮುದ್ರ. ಭಕ್ತವತ್ಸಲ. ಭಕ್ತವತ್ಸಲ. भक्तवत्सल भक्तापराधसहिष्णु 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 श्रीमुख्यप्राणावतार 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 भूतानां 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 अज्ञानार्थी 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 ज्ञानयोग्य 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 भगवत्कृपापात्र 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 भूतसल्लोक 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 कृपालु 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 ब्रह्म रुद्राध्यर्थित ब्रह्म रुद्राध्यर्थित ब्रह्म रुद्राध्यर्थित भगवदाज्ञां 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 शिरसि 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 परमादरेण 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 अर्घ्य अनर्घ्य शिरोरत्नवन्निधाय तथा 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 अशेष देवता प्रार्थनाम् अशेष देवता प्रार्थना अशेष देवता प्रार्थना हारवत् हारवत् ಹಾರವತ್. ರಾಜ ನಮಸ್ಕಾರ, ಒಂದೇ ಒಂದು ನಿಮಿಷ. ಹಲೋ. ಇಲ್ಲ ಇಲ್ಲ, ಅದೇ ನೀವು ಈಗ ಹೇಳ್ರಿ. ಹಲೋ. ಇಲ್ಲ ಅದೇ ನೀವ್ ಹೇಳ್ತಿರಲ್ಲ, ಯಾರೋ ಒಬ್ಬರನ್ನ ಮಾತ್ರ ರಿಪೀಟ್ ಮಾಡು ಅಂತ ಹೇಳ್ರಿ. ಎರಡು ವಾಯ್ಸ್ ಕೇಳಿದ್ರೆ ಸ್ವಲ್ಪ ಇದಾಗತ್ತೆ ಅಂತ ಹೇಳ್ತಾರೆ. ಸೊ ನೀವು ಹೇಳಿ, ಯಾರೋ ಒಬ್ಬರು ಬಂದು ಮೈಕ್ಲಿ ರಿಪೀಟ್ ಮಾಡಿದ್ರೆ ಸಾಕು. ಓಕೆ ಓಕೆ. ಯಾವ ಸ್ತೋತ್ರ ಸರ್ ಇದು? ಇದು ಹೇಳ್ತೀರಾ? ಹೃದಿ ನಿಧಾಯ ಹೃದಿ ನಿಧಾಯ ಹೃದಿ ನಿಧಾಯ ಸರ್ವಸ್ವಕೀಯ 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 सज्जनानुग्रहेच्छया। सज्जनानुग्रह हेच्छया। सज्जना अनुग्रह इच्छया। सज्जना अनुग्रह इच्छया। सज्जना अनुग्रह इच्छया। कर्म भुवि। कर्म भुवि। कर्म भुवि। अवतीर्णानाम्। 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 तथावतीर्य। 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 सकल सच्छास्त्र कर्तॄणाम्। सकल सच्चास्त्र कर्तॄणाम्। सकल सच्चास्त्र कर्तॄणाम्। सर्वधुर्मत। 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 भञ्जकानाम्। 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 सर्वधुर्मतभञ्जकानाम्। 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 अनादितः। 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 सत्सम्प्रदाय। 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 परम्परा प्राप्त। परम्परा प्राप्त। परम्परा प्राप्त। श्रीमद् वैष्णव सिद्धांत। श्रीमद् वैष्णव सिद्धांत। श्रीमद् वैष्णव सिद्धांत। प्रतिष्ठापकानाम्। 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 अत एव। अत एव। अत एव। भगवत् परमानुग्रह। भगवत् परमानुग्रह। भगवत् परमानुग्रह। भगवत् परमानुग्रह पात्रभूतानाम्। भगवत् परमानुग्रह पात्रभूतानाम्। भगवत् परमानुग्रह पात्रभूतानाम्। सर्वदा। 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 भगवदाज्ञया। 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 भगवत्सन्निधौ। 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 पूज्यानाम्। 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 तथा। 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 भगवता। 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 दत्तवराणाम्। दत्तवराणाम्। द्वात्रयेषु। द्वात्रिंशल्लक्षणोपेतानां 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 तथा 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 समग्र गुरुलक्षणोपेतानां समग्र गुरुलक्षणोपेतानां समग्र गुरुलक्षणोपेतानां असंशयाणाम् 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 प्रसादमात्रेण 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 स्वभक्ताशेष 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 संशयच्छेतॄणाम् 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 प्रणवादी प्रणवाधी प्रणवाधी अशेष वैष्णव मन्त्रोद्धारकाणाम् अशेष वैष्णव मन्त्रोद्धारकाणाम् अशेष वैष्णव मन्त्रोद्धारकाणाम् सर्वदा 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 सर्व वैष्णव मन्त्रजापकाणाम् सर्व वैष्णव मन्त्रजापकाणाम् सर्व वैष्णव मन्त्रजापकाणाम् संसिद्ध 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 सप्तकोटि महामन्त्राणाम् सप्तकोटि महामन्त्राणाम् सप्तकोटि महामन्त्राणाम् भगवती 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 भक्त्यतिशयेन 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 भगवत् उपासनार्थम् भगवदुपासनार्थम् भगवदुपासनार्थम् स्वेच्छया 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 गृहीतरूपाणाम् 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 तत्र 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 ಕ್ಲೀನ್ ಅವ್ರು ಬರ್ದಾರೆ ವಾಟ್ಸಪ್ ಅಲ್ಲಿ. तत्र तत्र पृथक् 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 पृथक्। भगवतोऽनन्तरूपेषु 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 पृथक् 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 वेदोक्त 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 तदनुक्त भारतोक्त तदनुक्त भारतोक्त तदनुक्त भारतोक्त तदनुक्त संप्रदायागत तदनुक्त संप्रदायागत तदनुक्त संप्रदायागत स्वेतर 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 स्वाभिन्नतया अपि स्वाभिन्नतया अपि स्वाभिन्नतया अपि अशेष शक्ति अशेष शक्ति अशेष शक्ति विशेषाभ्याम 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 पृथक् व्यवहार विषय पृथक् व्यवहार विषय पृथक् व्यवहार विषय सर्व सामर्थ्योपेत सर्व सामर्थ्योपेत सर्व सामर्थ्योपेत निरवधिक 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 अनन्तानवध्य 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 कल्याण गुण परिपूर्ण कल्याण गुण परिपूर्ण कल्याण गुण परिपूर्ण अनंत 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 गुणोपसंहर्तॄणां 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 तथा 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 वेदोक्त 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 सर्वक्रियोपसंहर्तॄणां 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 एवमनन्त एवम् अनन्त एवम् अनन्त एवमनन्तरूप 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 अवयवगुणा अवयवगुण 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 क्रिया जात्यवस्था विशिष्ट क्रिया जात्यवस्था विशिष्ट क्रिया जात्यवस्था विशिष्ट अवयवगुण क्रिया जात्यवस्था विशिष्ट अवयवगुण। क्रिया जात्यवस्था विशिष्टा अवयव गुण क्रिया जात्यवस्था विशिष्टा भगवदुपासकानां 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 परमदयाळूनां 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 क्षमासमुद्राणां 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 भक्तवत्सलानां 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 भक्तापराधसहिष्णूनां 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 स्वभक्तान् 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 दुर्मार्गात् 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 उद्धृत्य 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 सन्मार्गस्थापकानां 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 स्वभक्तं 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 मामुद्दिश्य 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 भगवतः पुरः भगवतः पुरः भगवतः पुरः परमदयाळो परमदयालो परमदयालो क्षमासमुद्र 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 भक्तवत्सल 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 भक्तापराधसहिष्णो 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 स्वदधीनं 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 दीनं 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 दूणं धूणं धूणं अनाथं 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 शरणागतं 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 येनं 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 उद्धरेति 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 विज्ञापनकर्तॄणां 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 सर्वज्ञ शिरोमणीनां सर्वज्ञ शिरोमणीनां सर्वज्ञ शिरोमणीनां। ಅಶೇಷ ಗುರ್ವಂತರ್ಯಾಮಿನಾಂ. ಅಶೇಷ ಗುರ್ವಂತರ್ಯಾಮಿನಾಂ. ಅಶೇಷ ಗುರ್ವಂತರ್ಯಾಮಿನಾಂ. ಸದಾ ಭಗವತ್ಪರಾಣಾಂ. ಸದಾ ಭಗವತ್ಪರಾಣಾಂ. ಸದಾ ಭಗವತ್ಪರಾಣಾಂ. ಭಗವತಃ. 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 ಅನ್ಯತ್ರ. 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 ಸರ್ವವಸ್ತುಷು. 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 ಮನಸ್ಸಂಗರಹಿತಾನಾಂ. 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 ಸರ್ವತ್ರ ಸರ್ವದಾ. ಸರ್ವತ್ರ ಸರ್ವದಾ. ಸರ್ವತ್ರ ಸರ್ವದಾ. ಸರ್ವಾಕಾರ. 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 ಸರ್ವಾಧಾರ. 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 ಸರ್ವಾಶ್ರಯ. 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 ಸರ್ವೋತ್ಪಾದಕ. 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 ಸರ್ವಪಾಲಕ. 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 ಸರ್ವಸಂಹಾರಕ. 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 ಸರ್ವನಿಯಾಮಕ. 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 ಸರ್ವಪ್ರೇರಕ. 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 ಸರ್ವಪ್ರವರ್ತಕ. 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 ಸರ್ವನಿವರ್ತಕ. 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 ಯಥಾ ಯೋಗ್ಯ. ಯಥಾ ಯೋಗ್ಯ. ಯಥಾ ಯೋಗ್ಯ. ಸರ್ವಜ್ಞಾನಾಜ್ಞಾನ. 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 ಬಂಧಮೋಕ್ಷಪ್ರದ. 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 ಸರ್ವಸತ್ತಾಪ್ರದ. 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 ಸರ್ವಶಬ್ದವಾಚ್ಯ. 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 ಸರ್ವಶಬ್ದ ಪ್ರವೃತ್ತಿ ನಿಮಿತ್ತ. ಸರ್ವಶಬ್ದ ಪ್ರವೃತ್ತಿ ನಿಮಿತ್ತ. ಸರ್ವಶಬ್ದ ಪ್ರವೃತ್ತಿ ನಿಮಿತ್ತ. ಸರ್ವಗುಣಾತಿ ಪರಿಪೂರ್ಣತಮ. ಸರ್ವಗುಣಾದಿ ಪರಿಪೂರ್ಣತಮ. ಸರ್ವಗುಣಾದಿ ಪರಿಪೂರ್ಣತಮ. ಸರ್ವದೋಷಾತಿಧೂರ. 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 ಸರ್ವಾಚಿಂತ್ಯ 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 ಸರ್ವೋತ್ತಮ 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 ಸರ್ವೇಶ್ವರ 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 ಸರ್ವಾತ್ಯಂತ ವಿಲಕ್ಷಣ ಸರ್ವಾತ್ಯಂತ ವಿಲಕ್ಷಣ ಸರ್ವಾತ್ಯಂತ ವಿಲಕ್ಷಣ ಸ್ವಗತ ಭೇದ ಸ್ವಗತ ಭೇದ ಸ್ವಗತ ಭೇದ ಸ್ವಗತ ಭೇದ ವಿವರ್ಜಿತತ್ವಾದಿನಾ ಸ್ವಗತ ಭೇದ ವಿವರ್ಜಿತತ್ವಾದಿನಾ ಸ್ವಗತ ಭೇದ ವಿವರ್ಜಿತತ್ವಾದಿನಾ ಭಗವದ್ದ್ರಷ್ಟೃಣಾ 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 ಅಭಿಮಾನಾದಿ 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 ಸರ್ವದೋಷದೂರಾಣಾಂ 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 ಅಸೂಯಾ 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 ಈರ್ಷ್ಯಾದಿ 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 ಅಶೇಷ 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 ಮನೋದೋಷ ನಿವರ್ತಕಾಣಾಂ ಮನೋದೋಷ ನಿವರ್ತಕಾಣಾಂ ಮನೋದೋಷ ನಿವರ್ತಕಾಣಾಂ ನಿತ್ಯ ಅಪರೋಕ್ಷೀಕೃತ ನಿತ್ಯ ಅಪರೋಕ್ಷೀಕೃತ ನಿತ್ಯ ಅಪರೋಕ್ಷೀಕೃತ ರಮಾಯುಕ್ತ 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 ಅಶೇಷ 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 ಭಗವದ್ರೂಪಾಣಾಂ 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 ಅತಯೇವ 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 ವಿಲೀನ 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 ಅಶೇಷ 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 ಪ್ರಕೃತಿಬಂಧಾಣ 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 ಅತಯೇವ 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 ದೂರೋತ್ಸಾರಿತ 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 ಅಶೇಷ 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 ಅನಿಷ್ಠಾನಾಂ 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 ಅತಯೇವ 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 ಅಶೇಷ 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 ಭಕ್ತ ಅಶೇಷ ಅನಿಷ್ಟ ನಿವರ್ತಕಾನಾಂ ಭಕ್ತ ಅಶೇಷ ಅನಿಷ್ಟ ನಿವರ್ತಕಾನಾಂ ಭಕ್ತ ಅಶೇಷ. अनिष्टनिवर्तकानां भक्ताशेष अनिष्टनिवर्तकानां भक्ताशेष अनिष्टनिवर्तकानां भक्ताशेष अनिष्टनिवर्तकानां प्रणवोपासकानां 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 अस्मद् आदिगुरूणाम् अस्मद् आदिगुरूणाम् अस्मद् आदिगुरूणाम् श्रीमद् आनन्दतीर्थ श्रीमच्चरणानाम् श्रीमदानन्दतीर्थ श्रीमच्चरणानां श्रीमदानन्दतीर्थ श्रीमच्चरणानाम् अन्तर्यामिन् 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 अनिरुद्ध प्रद्युम्न अनिरुद्ध प्रद्युम्न अनिरुद्ध प्रद्युम्न संकर्षण वासुदेवात्मक संकर्षण वासुदेवात्मक संकर्षण वासुदेवात्मक श्रीमध्ववल्लभ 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 श्रीलक्ष्मी वेदव्यासात्मक श्रीलक्ष्मी वेदव्यासात्मक श्रीलक्ष्मी वेदव्यासात्मक अंडस्थित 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 अनंतरूप अवयव अनंतरूप अवय अवयव अवयव अनंतरूप अवयव अनंतरूपावयव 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 गुणक्रिया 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 जात्यवस्था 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 विशिष्ट जात्यवस्था विशिष्ट जात्यवस्था विशिष्ट रमायुक्त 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 क्षीराब्धि शेषशायी क्षीराब्धि शेषशायी क्षीराब्धि शेषशायी श्री पद्मनाभात्मक श्री पद्मनाभात्मक श्री पद्मनाभात्मक अंडात् बहिरभिव्यक्त अंडा बहिरभिव्यक्त अंडात् बहिरभिव्यक्त शुद्ध सृष्टित्वेन शुद्ध सृष्टित्वेन शुद्ध सृष्टित्वेन अभिमत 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 श्री चतुर्मुख श्री चतुर्मुख श्री चतुर्मुख मुख्य प्राणोपास्यत्वादि मुख्य प्राणोपास्यत्वादि। मुख्य प्राणोपास्यत्वादि अनेक प्रयोजनक अनेक प्रयोजनक अनेक प्रयोजनक अनंतानंतरूप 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 मूलभूत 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 तथा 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 अशेष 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 जगत्पालन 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 प्रयोजनक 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 शांतिपति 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 अनिरुद्ध मूलभूत अनिरुद्ध मूलभूत ಅನಿರುದ್ಧ ಮೂಲಭೂತ. ಎಲ್ಲರಿಗೂ ನಮಸ್ಕಾರ. ಇವತ್ತು ಈ ಒಂದು ಭಾಗವನ್ನು ನಾವು ಈ ಒಂದು ಪಾಠವನ್ನ ಪೂರ್ತಿ ಮಾಡ್ತೇವೆ. ಈ ರಾಘವೇಂದ್ರ ಗುರುಸಾರ್ವಭೌಮರು ರಚಿಸಿದ ಈ ಒಂದು ಪ್ರಾತ ಸಂಕಲ್ಪ ಗದ್ಯ ನಾವು ಅಲ್ಲಿ ನಮ್ಮ ಗುರು ಹೇಳಿದಂತೆ ಈ ಒಂದು ಕ್ರಮದಿಂದ ನಾವು ಇನ್ನೂ ಕೂಡ ಮತ್ತು 2 ದಿವಸ ಈ ಒಂದು ಪಾಠವನ್ನ ಕಂಟಿನ್ಯೂ ಮಾಡಿ ಈ ಗ್ರಂಥವನ್ನ ಪೂರ್ತಿ ಮಾಡುತ್ತೇವೆ. ಮುಂದೆ ಈ ಗ್ರಂಥ ಆದ ಮೇಲೆ ನಾವು ಸರ್ವ ಸಮರ್ಪಣ ಗದ್ಯ, ರಾಮಚಾರಿತ್ರ ಮಂಜರಿ, ಕೃಷ್ಣಚಾರಿತ್ರ ಮಂಜರಿ, ನದಿ ತಾರತಮ್ಯ ಸ್ತೋತ್ರ ಇತ್ಯಾದಿ ಎಲ್ಲ ಗ್ರಂಥಗಳನ್ನು ಕೂಡ ನಾವು ಇದೇ ಕ್ರಮದಿಂದ ಪಾಠವನ್ನು ಮಾಡೋಣ ಅಂತ ಸಂಕಲ್ಪವನ್ನು ಸಮಿತಿ ಮಾಡಿಕೊಂಡಿದ್ದೆ. ಇದೇ ರೀತಿಯಲ್ಲಿ ಎಲ್ಲ ಬಂದು ಕೂಡ ಪಾಲ್ಗೊಂಡು ಈ ಒಂದು ಪಾಠದಲ್ಲಿ ನೀವು ಎಲ್ಲರೂ ಇದ್ದು ಅಂಗವಹಿಸಿ ರಾಯರ ಅನುಗ್ರಹಕ್ಕೆ ಪಾತ್ರರಾಗಬೇಕು ಅಂತ ಕೇಳಿಕೊಳ್ಳುತ್ತೇವೆ. ಇವತ್ತು ಪಾಠ ಈಗ ಪೂರ್ತಿ ಆಗುತ್ತೆ. ಶ್ರೀಕೃಷ್ಣ ಅರ್ಪಣಮಸ್ತು. ಎಲ್ಲರಿಗೂ ಒಂದೇ ಒಂದು ಸಮಾಚಾರ, ನಾಳೆ ಕರೆಕ್ಟ್ ಟೈಮಿಗೆ ಬಂದು ಬಿಡ್ರಿ. 7 ಗಂಟೆಗೆ ಅಂತ 7 ಗಂಟೆಗೆ ಶುರು ಆಗತ್ತೆ. ಇದು ನೋಡಿದ್ರೆ ಒಂದು ಶ್ಲೋಕ, ಸೆಕೆಂಡ್ ಶ್ಲೋಕ, ಥರ್ಡ್ ಶ್ಲೋಕ ಹಂಗೆ ಇಲ್ಲ ಹಂಗೆ entirely there is no full stop. ಎಲ್ಲರಿಗೂ ಗೊತ್ತುಂಟು ಈ ಗದ್ಯ ಬಗ್ಗೆ. ಸೊ ಅದಕ್ಕೆ ಬಂದು 7 ಗಂಟೆಗೆ ಸರಿಯಾಗಿ ಬಂದರೆ ನಿಮಗೆ ಬಂದು ಕಂಟಿನ್ಯೂಸ್ ಆಗಿ ಫಾಲೋ ಮಾಡೋದಕ್ಕೆ ಈಸಿಯಾಗಿ ಇರುತ್ತೆ. ಅದೇ ಥರ ಸಮಿತಿಯಲ್ಲಿ ಪಾಠ ಹೇಳಿಸಿಕೊಳ್ಳೋದು ಮಾತ್ರ ಇಲ್ಲ, ಹಂಗೆ ರಿವಿಷನು ಉಂಟು. ಈ 3 ದಿನದಲ್ಲಿ ನಿಮಗೆ ಲಕ್ಷ್ಮೀಪತಿ ರಾಜ ಅವರು ಬಂದು ಪಾಠ ಹೇಳಿಸಿಕೊಟ್ಟು ನೀವು ಪಾರಾಯಣ ಮಾಡೋ ತನಕ ಹಂಗೆ ಅವ್ರಿಗೆ ಬಂದು ನಿಮಗೆ ಪ್ರಾಕ್ಟೀಸ್ ಮಾಡಿ ಬಿಡ್ತಾರೆ. ಸೊ ಅದೇ ಥರ ನೆಕ್ಸ್ಟ್ ವೀಕ್ ಒಂದೊಂದು ವೀಕ್ ಒಂದು ಪಾಠ ಬಂದು ಪ್ಲ್ಯಾನ್ ಮಾಡಿ ತಗೊಂಡು ಹೋಗ್ತಾರೆ. ಸೊ ಎಲ್ಲರೂ ಅವಶ್ಯ ಬನ್ನಿರಿ, ಟೈಮಿಗೆ ಸ್ವಲ್ಪ ಜಾಯಿನ್ ಮಾಡಿರ್ರಿ. ಈ ಬುಕ್ ಬಂದು ಅಲ್ಲಿ ಹಾಕಿದೆವು, ಅದನ್ನ ರೆಫರ್ ಮಾಡ್ರಿ. ನಮಸ್ಕಾರ. ನಮಸ್ಕಾರ.